สวัสดีครับ มาเจอกับผมเช่นเคยนะครับ วันนี้ก็ผมจะพาเพื่อนๆมาวิดน้ำนะครับ ตรงนี้จับปลา ก็จะมีพวกปลาลงมาจากร่องน้ำไปอยู่ไว้ในนั้นนะครับ เดี๋ยวเรามาวิดน้ำดูว่าจะได้ปลากันเยอะแค่ไหนนะครับ เดี๋ยวมาเริ่มกันเลย โอ้ โอ้ โอเคครับผม โอ้ เดี๋ยวนั่นมา ဢေႃႈ လူဝ်ႇ တိၼ်ပူပ်ႉပူပ်ႉပပ်ႉပပ်ႉ သိမ်းမိူဝ်းၽၵ်းပုၼ်ႉ။ မႆႈယင်းႁၵ်းၵႂႃႇၼႃႇ။ လႄႈၼွင်ႉ ႁႂ်ႈဝႃႈမႆႈမႃးၵႆဝႃႈ။ ပုင်း ပုင်း ႁဝ်းႁၼ်လႅၼ်ၶဝ်ၼၼ်ႉလႄႈ။ မီးငူးလေႃႇ။ ၼႆႉ ဝႃႈမၼ်းထူမ်ႈသွၵ်ႈ။ လႆႈမႃးၼႆႉလႄႈ။ သွင်။ သမ်ႉဢဝ်ၽႃႉမႃးလႄႈ ဢလူဝ်း ပဵၼ်ၶိူဝ်းၽၵ်းၵမ်ၸွၼ်ႇၼႃႇလႃႈ။ ပျေႃႇၵႂႃႇ မၼ်းၼိူဝ်တိုဝ်ႉမၼ်း ၸိင်ႇၸိင်ႇၼႃႇ။ ၶၢမ်ႈမႃးယူႇတၢင်းလႂ် ႁတ်းၶၢမ်ႈမႃး။ ႁတ်းၶၢမ်ႈ ၶဝ်ႈၶၢမ်ႈတိၼ်သူၶၢမ်ႈၼႃႇ။ ၵိုတ်းၵႂႃႇမႃး။ ၵိုတ်းၵႂႃႇမႃး ၶၢမ်ႈမႃး။ ယူႇလွင်ႈပုၼ်ႉၼႃႇ။ မီးမႃးမႂ်ႇလူးၼႃႇ။ တူၺ်းၼႂ်းၶူင်းၼေႃႈ ဝႃႈတေထၢႆႇ တူၺ်းၼွင်ႉ။ ဢူၺ်း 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 ပႃးၵေႃႉ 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 ပႃးလုၵ်ႈယဝ်ႉ။ ဢဝ်လႃႈ မႃး ၼႆႉ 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 ၼႆႉ။ ပႃၶျွၼ်ႉ ပႃၶျွၼ်ႉ။ ဢၼ်ၼၼ်ႉၵေႃႈ ဝႃႈလႆႈသႂ်ႇတၢင်းပိၼ်ႈၼေႃႈ။ ဢူဝ်ႈ ၼႆႉ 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 လႆႈယဝ်ႉ လႆႈယဝ်ႉ။ ၼႆႉ ပႃၶျွၼ်ႉၶႃႈ။ သွင်တူဝ်လႃႈ။ ဢၼ်ဝႃႈ ဢၼ်တပ်ႉသိင်ႇၶိတ်ႉ။ မႃးယူႇတၢင်းၼႂ်းၸမ်ၼႆႉၼေႃႈ ယင်းၼႆႉ မေႃၶႂ်ႈတီႈၼႆႉ ပၼ်ႁႃၼႆႉၼေႃႈ။ ယင်း ၼႆႉ ဢူဝ်ႈ ၼႆႉ တူဝ် ဢၼ်ၼႆႉ တူဝ် ၼႆႉၶႃႈ ၼႆႉၶႃႈ ဢဝ်ယိုဝ်းမၼ်းၼမ် ႁၼ်မႆႉၶႃႈ ပႃ။ ၼၼ်ႉ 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 ထႅင်ႈတူဝ်ဢႃႈ။ တီႈပုင်းသူတမ်းမႃး တီႈမႆႉႁိၼ်ၼႃႇ။ ၸႂ်ႈလႃႈ။ ၼၼ်ႉ ႁိၼ်ပုင်းသူတမ်း တီႈမႆႉႁိၼ် ဢၼ်မႆႉႁိၼ်ပဵၼ်ၵိင်းၵိင်း။ ၼႆႉဢႃႈ။ ဢိူဝ်ႈ။ ၼႆႉ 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 တူဝ် ၼႆႉ ၼႃႇ။ ဢိူဝ်ႈ ပုင်းသူတမ်းမႃးၶွင်ၼႆႉယဝ်ႉ။ ဢူၺ်း ၸိူင်ႉၼၼ်။ မၼ်းပႃးဢဝ်ၶိုၼ်းဝႆႉ။ ဢူဝ်း။ ဝၢၼ်ၼႆႉ ဝၢၼ်ၼႆႉ။ อ้าว วันนี้มาจับปลาในโคลนครับ เยอะแยะเลย ဢေႃႈ လူႇၼၼ်ႉၼႃႇ တူႇတူႇတူႇ ၸပ်းတူဝ်ယဝ်ႉၼေႃႈ သိၼ်တဵၼ်းၼေႃႈ။ ပဵၼ်ၼႆ ပဵၼ်ၼႆဢေႃႈ။ ဢဝ်လႆႈဝႃႈ။ ၵႂၢင်တိၼ်ၸူးၼေႃႈ။ ပုင်းလမ်မႆႈလႃႇ။ ပုင်းလမ်မႆႈၼိူဝ်ပုၼ်ႉၼေႃႈ။ ၵုင်းပဵၼ်ပႃမီးၶဝ်ဢေႈ။ ပႃမီးၶဝ် ၼႆႉ ၶႃႈ ၼႆႉ แป๊บเดียวได้เยอะเลยนะครับ ပႃမီးၶဝ်ယင်းၼႃႇ။ ปลาดุก ဢေႃႈ။ ၶဝ်တေၶႂ်ႈတီႉဢဝ်ပႃတူဝ်ၼၼ်ႉၼႃႇ ႁဝ်းႁၼ်ၼေႃႈ။ ဢၼ်ၼၼ်ႉမၼ်းၼွၼ်းပႆၼႆႉၼေႃႈ။ ဢိူဝ်ႈ ၼူၼ်ႉ ၼူၼ်ႉ ၼၼ်ႉၵေႃႈမီး ၼႂ်းထူင်ၼႆႉ ၼႂ်းထူင်ၼၼ်ႉ ၼူၼ်ႉ ယုၵ်ႉ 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 ပႃတူၺ်းလႄႈ ၼူၼ်ႉ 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 ၼူၼ်ႉ။ ปลาดุกครับ ปลาดุก ဢဝ်လႄႈၼၼ်ႉ တၢင်းႁွႆလင်တူင်ႇတူင်ႇဢႃႈ။ တၢင်းၼႆႉ ၼၼ်ႉၼႃႇ ၼွၼ်းမၼ်းၼၼ်ႉၼႃႇ။ ၼႆႉ ဢိူဝ်ႈ။ ဢူး။ ယၢဝ်းၸၢတ်ႈၼေႃႈ။ ဢဝ်ပႃၵေႃႈဢမ်ႇလႆႈလွင်ႈ။ လၼ်ႇၶဝ်ႈမႃးၼႂ်းတူၼ်ႈၼႆႉ မၼ်းၶဝ်ႈမႃး။ မႃးယူႇၸမ်ႁဝ်းဢိတ်းၼေႃႈ မၼ်းၵမ်းၵေႃႈ ႁၼ်ၸမ်ၸမ်ၼေႃႈ။ ႁဝ်းမႃးပႆထႆးလႄႈ။ ဢၢႆႈၼေႃႈ မိူဝ်ႈႁဝ်းတဝ်ႈၼႆႉ။ ၼႆႉ။ မႃးလႄႈ ပႃလုၵ်ႈ မၼ်းႁဵၼ်းၼႆႉ။ သွင်တူဝ်ဢွၼ်ႇဝႃႈ ဝႃႈမၼ်း ၶိုၼ်ႈၶႅမ်ႉၼႃႇ မၼ်းႁူႉလုၵ်ႈ ဝႃႈမၼ်းပႃမၼ်းၶိုၼ်ႈ ၵႂႃႇၸီႉဝၵ်ႈၼၼ်ႉၼႃႇ။ ဢဝ်လႃႈ။ မူၵ်းမူၵ်း ဢၢႆႈပႃၼႆႉ။ မၼ်းပဵၼ်ၵၢင်ဝၼ်းထွင်ႇမႃးတၢင်းၼႆႉ ႁဝ်းတိုၼ်းႁၼ်ၼႂ်းႁိတ်ႉ ၽူင်းၼႆႉ ယူႇၶိုၼ်းၼႆႉ။ မၼ်းထွင်ႇမႃးလႃႈ။ မၼ်းထွင်ႇမႃးတၢင်းၼႆႉဢိူဝ်ႈ။ မၼ်းထွင်ႇတၢင်းပုၼ်ႉႁိုဝ် ပေႃးထၢႆႇမႃးတၢင်းၼႆႉ ႁၼ်လီဢိူဝ်ႈ။ ယူႇတၢင်းသုင်ထၢႆႇ။ မၼ်းၽိူဝ်ႇမၼ်းႁၼ်။ ၶိုၼ်းၵေႃႈ ယူႇတၢင်း ဢူဝ်း ပႃလုၵ်ႈယူႇၼႂ်းႁူးၼၼ်ႉၼႆႉ။ မၼ်းယူႇၼႂ်းၶႆႇလူင်ၼႆႉၼေႃႈ။ ၼႆႉ ၵူၼ်းၼႆႉ ပႃၼႆႉ။ ထႅမ်လၼ်ႇဢွၵ်ႇ မုၼ်းႁဵဝ်းယူႇ။ လၼ်ႇ။ လၼ်ႇ။ လၼ်ႇၵေႃႈ ဢွၵ်ႇလွႆးၼႃႇ။ ၼေႃႈ ၵူၼ်းတၢင်ႇ။ ဢွၵ်ႇမႃး ဢွၵ်ႇမႃး ပႃလမ်ဢွၼ်ႇတူင်ႇ။ ယူႇၼၼ်ႉ။ ၶဝ်ၵေႃႈယူႇၼႂ်းႁူးၼၼ်ႉၼေႃႈ ဢၼ်ၼၼ်ႉၼႃႇ။ ၼၼ်ႉ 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 မႃး ဢိူဝ်ႈ ဢွၵ်ႇမႃးယဝ်ႉ ပႃလမ်။ လႄႈ ယဵပ်ႇၶျွၼ်ႉၼၼ်ႉၼႆႉမႃး။ ပႃလုၵ်ႈ ပႃလုၵ်ႈ။ ပႃလုၵ်ႈဢွၼ်ႇၵႄႈၼေႃႈ။ ပႃလုၵ်ႈၵိၼ်ၼႆႉ။ ပႃလမ်ဢွၵ်ႇမႃးၼႆႉ တူင်ႇပႆ။ ၶဝ်ၼၼ်ႉၼႃႇ။ ဝၢင်းၼမ်ႉဢွၵ်ႇမႃးလႄႈ။ လမ်းဢွၼ်ႇဝႆႉ။ ၸၢင်ႈၸဝ်ႈမၼ်းလိုၵ်ႉၼႃႇ။ ၵိုတ်းဝႆႉဝႃႈၼၼ်။ ၵိုတ်း။ ၵိုတ်းၼေႃႈ ၵိုတ်းၶွင် ၵူဝ်ဝႃႈ။ ၼၼ်ႉၼႃႇ ၼႆႉ ပႃလႆ ပႃလႆ။ ဢူဝ်း ဢူဝ်း ဢဝ် ဢူဝ်း ဢဝ်လႄႈ ဢဝ် ၼႆႉ ႁႂ်ႈၼၼ်ႉၵေႃႈ ၵေႃႈ ယဵပ်ႇဝႆႉတီႈၵႃႈ။ တႃႇၼႃႈ ႁဝ်းသမ်ႉမႃးၸႂ်ႉ သမ်ႉၺႃး ဢၼ်သူဢဝ်ၵႂႃႇႁႃပႃၵႃႈၼႆႉ ပၢၵ်ႇမၼ်းၵီႈၼႆႉၼေႃႈ ပေႃးထွၵ်ႇ လွတ်ႈပႅတ်ႈႁဝ်း ၵဵတ်းတူဝ်ၼႆႉၼွႆႉ ပႃလမ်ၼႆႉၼေႃႈ သူတူဝ် ဢူဝ်ႈ လႆႈဝႃႈ။ ၼႆႉ ပႃႇလႆၶႃႈ ပႃႇလႆ။ ၼၼ်ႉလႃႇ။ မႆႈဢွၵ်ႇၼႆႉ ၸိူဝ်း ဢဝ်ႁူင်းယူႇၵႅင်ႈ ဢၼ်ၼၼ်ႉႁူင်းဢႃႈ။ ႁူင်းၼမ်ႉၵေႃႈယူႇ ၼမ်ႉသူလဵဝ် ပုင်းႁေႃႈ သူဢႃႈ။ ၸဵဝ်းပုင်းႁေႃႈ ပဵၼ်ၵမ်းၸႂ်။ ဢူဝ်း ဢွၵ်ႇမႃးၼႃႇ ဢူဝ်း ဢၢႆႈၵေႃႈလႃႈ တူဝ်ယႂ်ႇၼႃႇ။ ၶဝ်ထၢႆႇၼႃႇၼႆႉ။ ထၢႆႇယူႇတၢင်းၼၼ်ႉၼႆႉၼႃႇ တူဝ်ႁဝ်းဢိူဝ်ႈ။ ဢွၵ်ႇမႃးၼႆႉ ဢူဝ်း။ ဢူၺ်း ဢိူဝ်ႈ ဢူဝ်း တူဝ်ယႂ်ႇယႂ်ႇ။ ပႃႇလႆ။ ၼႆႉ ဢူဝ်း။ ႁၼ်ယဝ်ႉဢႃႈ။ မုၵ်ႉမုၵ်ႉဢေႈ။ မုၵ်ႉၵႄႈၵႂႃႇၼႆႉ။ မီးယူႇၼႃႇ။ ပီႈၵႆႇလူင်ၼၼ်ႉၼႃႇၼေႃႈ။ ပီႈၵႆႇလူင်သေၶႃႈ လႄႈ မၼ်းသိုပ်ႇမိၼ်းလႆႈလႄႈ ပႃၵေႃႇလူင်။ ၼႆႉၶႃႈ ႁၢတ်ႇလႃႈလူင်ၼႆႉ ပုတ်ႉၸဝ်ႈၼႆႉ။ ၸၢင်ႈမုၵ်ႉၵႃႈလႂ် ၵေႃႈ ၶီႇလႅၼ်ႇ ၶဝ်ႈမႃးမုၵ်ႉၼႂ်းၼႆႉၼၼ်ႉၼႃႇ။ မၼ်းၶိုၼ်ႈ မၼ်းမႃးယူႇယဝ်ႉလႃႇ မၼ်း ဢူႈ ၼႆႉ ပႃႇၵူဝ်ႇ တူဝ်ယႂ်ႇယႂ်ႇ။ ဢူႈ မၼ်းယၢဝ်းၼႃႇ။ ငဝ်းလမ်းဢွၼ်ႇၼၼ်ႉ။ ဢူဝ်ႈ ဢူဝ်ႈ ပိုၼ်းလႄႇပႃးၼႃႇ။ ၼႆႉငဝ်း ၸုမ်ႈႁၢတ်ႇပႅတ်ႈသဵင်ႈသဵင်ႈလႃႈ ပေႃးၼၼ်။ ဢူဝ်ႈ ၶိုၼ်ႈယၢပ်ႇတႄႉ။ ဢူၺ်း ပႃႇၵူဝ်ႇမူၵ်းၵုမ်ႇ။ ဢူဝ်ႈ တူဝ်ယႂ်ႇပီႈၸႂ်။ ၽႂ်ဢႃႈ။ ဢမ်ႇၸႂ်ႈယဝ်ႉ။ ဢဝ် ပႃးယူႇၼၼ်ႉၼႃႇလႄႈ။ ၵပ်းသဵင်ၽိတ်း။ ဢိင်ဝႆႉၸမ်ႉၼေႃႈ။ ၸၵ်းၼင်ႇ ၶိုၼ်းဝႆႉၵမ်း မၼ်းပဵၼ်သင် ယဝ်ႉ။ ပႃလမ်းဢွၼ်ႇၵူၺ်း။ ပႃလမ်းဢွၼ်ႇၵေႃႈ ပေႃးၵိၼ်လႄႈ တူဝ်ၵမ်း။ ဢူဝ်ႈ လႅၼ်ႈထူင်ၼၼ်ႉၼေႃႈ တူဝ်ယႂ်ႇၸႅင်ႈၼၼ်ႉတႄႉ။ ႁၢတ်ႇၶိုၼ်ႈမႃးတၢင်းတိုၼ်ႉၼႆႉၼေႃႈ ယူႇ။ ၼမ်ႉၶိုၼ်ႈလႆလူင်းၵႂႃႇၼႆႉတေႃႈ။ ဢလုၵ်ႉၵၼ်တီႈၼမ်ႉၼႆႉ။ ထႅၵ်ႈတူဝ် ၵူမ်ပႅတ်ႈယဝ်ႉၼၼ်ႉၼႃႇ။ တူၺ်းယဝ်ႉဝႃႈ။ ဢၼ်လႂ်ဢႃႈ။ ၼႆႉ ဢၼ်ၵူၼ်းဝႆႉၼၼ်ႉၼႃႇ။ မေႃ မေႃ။ ယႃႇမူတ်းၵႃႈ ၶႅၼ်သိူဝ်ႈသူတင်း။ လုၵ်ႉၵႃႈလႂ်။ ႁူႉ။ ယွင်ႈၸပ်းမႃးၵၼ်မိူဝ်ႈၵႆႈၼႆႉ။ ႁဝ်းဢမ်ႇႁူႉ ႁဝ်းဢမ်ႇႁၼ်။ ႁူႉ။ ၸႂ်ႈပႄႉၵေႃႈဢမ်ႇပႃး။ ၶိုၼ်းဝႃႈၽႅင်ဝႃႈ။ သႂ်ႇဝႆႉၼႂ်းဢွင်ႇၵုပ်ႉၸုင်ၼႃႇ။ ဢိူဝ်ႈ သုၵ်ႉၼၼ်ႉၼႃႇ မႃးၵူၼ်းလူၼ်ႇၼႃႇ။ မႆႈၶိင်းမူတ်းယဝ်ႉဢႃႈ မႆႈၶိင်းတူဝ် ၵေႃႈၼႃႇ ႁႃတၢင်းႁၢင်ႈ တၢင်းႁၢင်ႈ။ ႁႂ်ႈလီလီလူး တူၺ်းလူး ၼၼ်ႉၼႃႇ ဢႃႈ လူဝ်ႇပိူၼ်ႈသုၵ်ႉ။ မၼ်းလီတူၺ်း မိူၼ်တၢင်းၼွၵ်ႈၼႆႉ။ นี่ครับ วันนี้ได้มาวิดน้ำหาปลานะครับ ได้ประมาณนี้ เดี๋ยวจะมาล้างให้สะอาดก่อน เดี๋ยวค่อยมาดูกันอีกที ดูนี่นะครับ นี่ ဢေႃႈ นี่ครับ สำหรับวันนี้นะครับ ได้ปลาประมาณนี้ นี่มีปลาไหลด้วย เดี๋ยวไปเปลี่ยนน้ำมาก่อน ล้างอีกรอบนึง မၼ်းၼၼ်ႉၼႃႇၶႃႈ။ လႆႈဝႃႈ မိူဝ်း။ ၵမ်းၼေႃႈ ႁဝ်းလိူၵ်ႈပၢင်ၶႅမ်ႉၶႅမ်ႉဢိူဝ်ႈၵႃႈ မိူဝ်းႁိူၼ်းမၼ်းလႆႈသုၵ်းဢႃႈ။ ဢႃႈ ပႆ။ မီးယင်းၼႆ။ ပွႆႇဝႆႉၼႂ်းၼၼ်ႉၼႃႇ မၼ်းၸၢင်ႈဢွၵ်ႇၵေႃႈ။ ထၢႆႇလူး။ ထၢႆႇမႃးႁၼ်ၼႃႈၼႆႉၼႃႇ ၶွင်ယူႇတီႈသုင်ၼႆႉတႄႉ။ ယူႇတီႈၵႆၵႆ ထၢႆႇႁဝ်းၽွင်ႈ ႁၼ်ႁဝ်းၽွင်ႈ။ ၵမ်းပိူၼ်ႈတီႈၼႆႈ ႁဝ်းဢၼ်ႁဵတ်းၼႆဢႃႈ ၵႆႈဝၼ်း။ ၼႆႉႁဵတ်းဢႃႈ။ သုင်ႁၼ်ၼႃႇ ဢၼ်ယူႇလႆႈဝဵင်း။ ၵူၺ်းၵေႃႈ ပႃးၸိူဝ်းဢူတ်းလူင်လႄႈ။ ဢၼ်ယူႇလႆႈဝဵင်း။ မီးၼေႃႈ ပႃးၸိူဝ်းဢူတ်း။ ဢၼ်ယူႇၵေႃႈဝဵင်းဢႃႈ။ ၼႃႈ ပိတ်းဝႆႉၵမ်းၼႃႈ။ ႁဝ်းတေယဝ်ႉ။ ၼႆႉၶႃႈ ပႃ ဢႅပ်ႇၼႆႉဝႃႈ။